Goedenavond, dames en heren. Welkom bij de laatste aflevering van dit jaar en van deze eeuw. Hopelijk heeft u hele fijne kerstdagen gehad. En omdat het kerst is geweest het afgelopen weekend, beginnen we straks met de kersttoespraak van priester Samuel Abdullah van de Onze Lieve Vrouwenkerk. We blijven vanavond in de kerstsfeer, want tijdens de gehele uitzending vanavond kunt u gaan kijken naar de kerstgala van de Onze Lieve Vrouwenkerk, georganiseerd door het vrouwenbestuur. ܒܪܝܟ ܪܡܫܘܢ ܦܪܓܘܢܐ ܪܚܝܡܐ. ܐܝ ܬܚܪܙܬܘ ܚܪܝܬܘ ܕܟܬܘ ܡܛܝܢܐ ܠܗ. ܡܐܟܘܢ ܡܢ ܟܠ ܡܕܐ، ܟܡܢܟܘ ܒܫܡܐ ܕܡܕܒܪ̈ܢܐ ܕܒܝܬ ܢܗܪܝܢ TV ܥܐܕܘ ܒܪܝܟܘ. ܒܐܝ ܬܚܪܙܬܐ ܕܕܠܠܝܘ، ܩܘܕܪܝܬܘܢ ܦܪܓܝܬܘ ܥܠ ܐܝ حفلة ܕܗܘܝܘ ܝܘܡܐ ܕܬܪܝ ܕܘ ܥܐܕܘ ܕܡܚܕܪܘ ܠܗ ܐܝ ܣܝܥܬܐ ܕܢܝܫ̈ܐ ܕܐܝ ܥܕܬܐ ܕܝܢ ܕܐܬܠܗ. ܡܠܐ ܡܐܟܘܢ ܡܢ ܟܠ ܡܕܐ، ܥܘܕܘ ܥܡ ܚܕ̈ܕܐ ܓܢ ܦܪܓܝܢܐ ܥܠ ܐܝ ܟܪ̈ܙܐ ܒمناسبة ܕܘ ܥܐܕܘ ܕܩܫܐ ܐܒܘܢܐ ܣܡܘܐܝܠ. ܒܫܡ ܐܒܐ ܘܒܪܐ ܘܪܘܚܐ ܩܕܝܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܓܘ ܐܘܢܓܠܝܘܢ ܕܡܬܝ، ܓܘ ܦܨܠܐ ܬܪܝܢܐ، ܟܐ ܡܫܓܠ ܥܡ ܓܘܫܐ ܕܐܬܢ ܡܘ ܡܕܢܚܐ. ܘܡܛܢ ܗܘ ܠܒܝܬ ܠܚܡ. ܘܛܡܐ ܡܫܝܠ ܠܗ ܥܠ ܡܫܝܚܐ، ܘܐܙܢ ܕܐܝ ܕܘܟܬܐ ܕܟܬܘܐ ܐܘ ܛܠܝܐ. ܘܚܙܠ ܠܗ ܠܘ ܛܠܝܐ ܐܝ ܡܝܕܐ ܒܘ ܒܝܬܐ ܗܘܝܐ. ܘܡܩܕܡܐ ܐܕ ܕܘܫܢܐ ܕܬܐ ܘܣܓܕ ܠܗ ܠܡܫܝܚܐ، ܘܡܩܕܡܐ ܕܘܫܢܬܐ ܠܡܫܝܚܐ ܕܟܬ ܗܘܝܐ ܕܗܒܐ ܘܡܘܪܐ ܘܠܒܢܬܐ. ܐܡ ܓܘܫܢܝ ܕܐܬܢ ܡܘ ܡܕܢܚܐ. ܐܬܢ ܬܠܬܐ ܟܕ ܟܐܡܪ ܒܘ ܐܘܢܓܠܝܘܢ ܟܡܬܠܝ ܐܝ بشرية ܟܠܗ. ܐܝ بشرية ܕܐܬܝܐ ܡܬܠܬܢܐ ܥܝܡܐ ܕܢܘܚ، ܣܡ ܘܚܡ ܘܝܦܬ. ܐܬܢ ܣܝ ܡܫܝܚܐ، ܟܕ ܟܡܝ ܐܝ ܐܢܫܘܬܐ ܟܠܗ ܟܐ ܣܓܕܐ ܠܘܟ ܝܐ ܡܫܝܚܐ ܗܬ ܘܡܠܟܐ ܕܡܠܟ̈ܐ ܗܬ. ܐܬܢ ܘܡܕܥܒܝܪܝ ܠܘ ܒܝܬܐ، ܟܕ ܟܐܡܪ ܐܘܢܓܠܝܘܢ، ܣܓܕ ܠܗ ܠܡܫܝܚܐ، ܐܘ ܣܓܕܢܐ، ܐܘ ܣܓܕܐ ܕܐܝ ܗܝܡܢܘܬܐ ܝܐ ܠܐ ܬܝܐ ܣܓܕܐ ܕܐܝ ܐܝܩܪܐ. ܣܓܕܐ ܕܐܝ ܗܝܡܢܘܬܐ، ܟܕ ܟܡܝ ܗܢܐ ܕܣܓܕܝܢܐ ܠܗ ܡܪܝܐ ܐܠܗܐ ܝܐ. ܘܒܬܪ ܟܐܡܪ، ܐܦܬܚܐ ܐܕ ܕܘܫܢܐ ܕܬܐ. ܐܦܬܘܚܐ ܕܐܕ ܕܘܫܢܐ ܗܪܟܐ ܟܐ ܡܚܘܝ ܡܕܐ. ܡܩܡ، ܐܘ ܡܠܟܐ ܐܝܢܐ ܩܕ ܡܫܝܥ ܗܘܐ ܕܘܫܢܐ ܠܡܠܟܐ ܐܚܪܢܐ، ܡܚܛ ܗܘܐ ܚܘܬܡܐ ܘܚܘܬܡܝܕܐ ܥܠ ܕܘܫܢܐ. ܘܠܐ ܦܬܚ ܗܘܐ ܐܘ ܚܘܬܡܢܐ ܐܠܐ ܩܡ ܐܘ ܡܠܟܐ ܐܚܪܢܐ. ܗܘܟܐ ܐܝܢܐ ܩܐ ܦܬܚܐ ܐܕ ܕܘܫܢܐ ܕܬܐ، ܝܥܢܝ ܡܗܝܡܢ ܠܗ ܒܡܫܝܚܐ ܕܟܬ ܝܐ ܡܠܟܐ ܘܩܘܡܐ ܐܦܬܚܐ ܐܗ ܚܘܬܡܐ ܕܐܕ ܕܘܫܢܬܐ. ܐܠܐ ܡܢ ܡܩܕܡܐ ܠܡܫܝܚܐ؟ ܡܩܕܡܐ ܕܗܒܐ. ܘܕܗܒܢܐ ܡܩܡ ܐܡ ܡܠܟܐ ܡܗܕܢ ܗܘܐ ܠܚܕ̈ܕܐ ܐܘ ܕܗܒܐ. ܘܕܗܒܐ ܟܐ ܡܚܣ ܠܘ ܐܢܣܢ ܘܟܐ ܡܚܘܝ ܠܘ ܐܢܣܢ ܡܫܝܚܐ ܕܟܬ ܝܐ ܡܠܟܐ ܘܡܠܟܐ ܕܡܠܟ̈ܐ. ܐܠܐ ܡܢ ܡܩܕܡܐ ܕܗܒܐ؟ ܩܝ ܠܐ ܬܘܐ ܡܕܐ ܒܛܢܛܪܡܘ ܕܗܒܐ؟ ܟܬܘܐ. ܐܠܐ ܝܕܝܥܐ ܝܐ ܐܘ ܕܗܒܐ. ܠܐ ܟܡܛܐ ܠܗ ܙܢܓܪ ܡܕܐ ܙܢܓܪܐ. ܠܐ ܟܚܪܐ ܐܘ ܕܗܒܐ. ܟܕ ܟܐܡܪ ܐܝ ܡܡܠܟܬܐ ܕܡܫܝܚܐ ܠܐ ܟܥܒܪ ܠܗ ܡܕܐ ܘܠܐ ܟܚܪܘܐ ܐܕ ܬܪܥܐ ܕܫܝܘܠ، ܠܐ ܟܓܠܒܝ ܠܗ. ܡܘܟܐ ܡܩܕܡܐ ܕܗܒܐ ܨܦܝ ܠܡܫܝܚܐ. ܡܩܕܡܐ ܡܘܪܐ. ܘܡܘܪܢܐ ܡܚܢܛܝ ܗܘܐ ܐܡ ܡܝܬܬܐ ܡܩܡ ܐܒܐ. ܟܕ ܟܡܝ ܒܘ ܡܘܪܢܐ ܣܬܐ، ܟܡܝ ܡܫܝܚܐ ܐܢܣܢ ܝܐ ܩܒܠ ܠܘ ܡܘܬܐ ܝܐ ܐܬܝ ܠܫܢ ܡܝܥܕܒ ܘܕܡܝܬ ܘܕܩܐܡ ܒܘ ܝܘܡܐ ܕܬܠܬܐ. ܡܩܕܡܐ ܠܒܢܬܐ ܘܠܒܢܬܬܝ ܣܬܐ ܒܚܘܪܘܐ ܡܩܕܡܝ ܗܘܐ ܠܢ ܐܠܗܬܐ. ܥܠܘܟܐ ܒܕ ܕܘܫܢܐ ܕܡ ܡܠܟܐ ܕܡ ܓܘܫܐ، ܐܕܘܫܢܢ̈ܐ ܕܟܬ ܢܕܗܘ ܘܡܗܝܡܢܠܗ ܒܡܫܝܚܐ ܕܟܬ ܝܐ ܡܠܟܐ ܕܡܠܟ̈ܐ. ܘܡܩܕܡܗ ܡܘܪܐ ܡܗܝܡܢܠܗ ܡܫܝܚܐ ܕܟܬ ܝܐ ܐܢܣܢ ܩܒܠ ܠܡܘܬܐ، ܘܡܩܕܡܗ ܠܒܢܬܐ ܡܗܝܡܢܠܗ ܒܡܫܝܚܐ ܕܟܬ ܝܐ ܐܠܗܐ. ܘܐܚܢܣ ܕܝ ܐܚܘܢܘܢ̈ܐ ܡܗܝܡܢ̈ܐ، ܐܕܝܐ ܡܥ ܡܡܓܘܫ̈ܐ ܟܡܩܕܡܝܢܐ ܠܡܫܝܚܐ ܐܕܘܫܢܝܕܢ ܕܟܬ ܢܐ ܪ̈ܘܚܢܝܐ. ܟܡܩܕܡܝܢܐ ܠܒܐ ܢܕܝܦܐ ܚܕܘܕܐ ܗܘܠܝ ܕܐܝ ܒܗ ܥܓܟ ܕܝ ܚܛܝܬܐ. ܟܡܩܕܡܝܢܐ ܬܝܒܘܬܐ ܟܡܠܬܐ ܥܠ ܚܛܝܬܝܕܢ. ܟܡܩܕܡܝܢܐ ܠܒܐ ܡܣܟܢ ܢܕܝܦܐ ܗܝܟܠܐ ܩܕܝܫܐ ܠܐܠܗܐ ܕܝܬܐ ܐܝ ܒܗ. ܟܡܩܕܡܝܢܐ ܠܒܢܬܐ، ܠܒܢܬܬܝ ܒܟܘܪ ܨܠܘܬܐ ܟܡܠܬܐ، ܨܠܘܬܐ ܢܕܝܦܬܐ ܟܡܩܕܡܝܢܐ ܠܐܠܗܐ. ܟܡܩܕܡܝܢܐ ܡܘܪܐ، ܟܡܩܕܡܝܢܐ ܡܥܕܒܝܢܐ ܐܘ ܓܣܕܝܕܢ، ܘܐܝܢܐ ܩܕ ܡܥܕܒܝܢܐ ܐܘ ܓܣܕܝܕܢ، ܟܡܡܬܝܢܐ ܐܫܗܘܬ ܕܝܕܗ، ܐܝܢܐ ܩܝܐ ܟܡܥܝܫܐ ܐܝ ܢܦܫܐ ܕܐܘ ܐܢܣܢ ܘܟܚܠܨܝܢܐ ܒܘ ܝܘܡܐ ܕܩܝܡܬܐ. ܒܘ ܝܘܡܢܐ ܐܚܘܢܘܢ̈ܐ ܡܗܝܡܢ̈ܐ، ܕܡܛܢ ܐܡܓܘܫ̈ܐ ܘܣܓܕܗ ܠܡܫܝܚܐ ܘܡܛܢ ܠܘ ܒܝܬܘ ܕܟܬ ܝܐ ܐܝ ܒܗ ܡܫܝܚܐ. ܐܚܢܣ ܕܝ ܥܡ ܐܡܓܘܫ̈ܐ ܟܡܗܠܟܝܢܐ ܒܬܪܘ ܟܘܟܒܒܐ. ܘܟܘܟܒܒܐ ܕܟܬ ܝܐ ܐܘ ܡܓܠܝܘܢ ܕܐܕܝܘܡܐ. ܘܐܚܢܐ ܐܝܢܐ ܩܕ ܟܡܗܠܟܝܢܐ ܒܬܪܘ ܡܓܠܝܘܢܢܐ، ܓܕ ܡܛܝܢܐ ܠܝ ܕܘܟܬܐ ܕܟܬ ܝܐ ܡܫܝܚܐ، ܐܝ ܡܠܟܘܬܐ ܕܐܠܗܐ، ܐܘ ܒܝܬܘܝܕܢ ܐܘ ܩܡܘܝܐ ܕܛܪܝܕܝܢܐ ܡܢܗ. ܒܘ ܝܘܡܢܐ ܕܟܬ ܝܐ ܒܪܝܟܐ، ܟܡܥܝܕܢܐ ܐܝ ܓܡܥܝܕܢ ܐܣܪܝܝܐ ܒܟܠܗ ܒܟܠ ܕܘܟܬܐ، ܘܚܨܘܨܝ ܓܡܥܝܕܢ ܕܐܡܣܬܪܕܡ. ܟܡܚܨܨܢܐ ܒܝ ܡܥܝܕܐ ܐܘ ܐܚܘܢܝܕܝ ܐܒܘܢܐ ܩܫܐ ܣܡܥܢ، ܘܟܠܗ ܐܝ ܓܡܥܝܕܢ ܐܣܪܝܝܐ ܕܟܬ ܢܐ ܒܐܡܣܬܪܕܡ، ܛܠܒܢܐ ܡܡܪܝܐ ܐܠܗܐ ܒܘ ܥܐܕܢܐ، ܕܠܐ ܟܡܗܠܟܝܢܐ ܒܬܪܘ ܕܪܒܐ ܕܗܝܪܘܕܣ، ܟܕ ܐܝ ܕܪܒܐ ܐܡܓܘܫ̈ܐ ܠܐ ܕܥܪܝ ܒܘ ܕܪܒܐ ܕܗܝܪܘܕܣ. ܗܘܟܐ ܐܚܢܐ ܠܐ ܕܥܪܝܢܐ ܒܘ ܕܪܒܐ ܕܗܝܪܘܕܣ، ܟܬ ܝܐ ܕܪܒܐ ܕܘ ܫܝܕܐ، ܕܪܒܐ ܥܘܝܓܐ، ܐܠܐ ܕܥܪܝܢܐ ܒܕܪܒܐ ܚܪܢܐ، ܘܕܪܒܐ ܕܝ ܒܫܪܐ ܒܘ ܡܓܠܝܘܢ ܩܕܝܫܐ. ܥܐܕܐ ܒܪܝܟܐ ܥܠܝܟܘ، ܛܠܒܢܐ ܡܐܠܗܐ ܕܗܘܝܐ ܫܢܬܐ ܒܪܝܟܬܐ ܥܠܝܟܘ، ܘܛܝܒܘܬܐ ܕܐܠܗܐ ܗܘܝܐ ܥܡܝܟܘ ܠܥܠܡ ܥܠܡܝܢ. ܐܡܝܢ. ܫܠܡܐ ܥܠܝܟܘܢ. ܒܝ ܚܘܒܐ ܠܬܝܡܝܢܐ ܘܥܠ ܝ ܚܘܒܐ ܦܩܕܝܢܐ ܐܝ ܣܗܪܬܐ. ܒܝ ܚܘܒܐ ܠܚܕܘܕܐ ܓܕ ܡܘܕܥܝܢܐ. ܐܚܘܢܘܢ̈ܐ ܐܚܘܬ̈ܐ ܪܚܝܡ̈ܐ، ܒܘ ܢܝܫܐ ܕܝ ܚܘܒܐ ܠܬܝܡܝܢܐ ܐܕܝܘܡܐ، ܒܘ ܐܫܡܐ ܕܝ ܥܕܬܐ ܕܝ ܐܡܝܕܢ ܐܝܢ ܕܥܬܐ ܐܠܗܐ، ܟܛܠܒܝܢܐ ܡܡܪܝܐ ܐܠܗܝܕܢ ܚܝܠܐ ܒܘ ܡܝܕܢܐ ܕܠܬܝܡܝܢܐ ܒܝ ܕܘܟܬܬ̈ܐ. ܟܛܠܒܝܢܐ ܕܡܙܪܥܐ ܐܝ ܚܘܒܐ ܘܐܝ ܐܚܘܢܘܬܐ ܒܢ ܢܦܫܬܝܕܢ. ܫܦܥ 2000 ܫܢ̈ܐ ܥܠ ܐܘ ܡܘܠܕܐ ܕܘ ܡܚܠܨܢܝܕܢ ܝܫܘܥ ܡܫܝܚܐ، ܕܐܬܝ ܘܙܪܥܠܗ ܐܘ ܫܝܢܐ ܘܐܘ ܫܠܡܐ ܒܝܢܬܝܢܐ. ܘܐܚܢܐ ܦܝܫܝܢܐ ܥܠ ܐܘ ܕܪܒܢܐ ܕܡܗܝܡܢܠܢ ܐܝ ܒܗ. ܟܒܕܝܢܐ ܒܬܪ ܟܡܐ ܝܘܡ̈ܐ، ܟܒܕܝܢܐ ܒܬܪ ܟܡܐ ܝܘܡ̈ܐ ܡܝܠܢܝܘܡ ܚܕܬܐ ܕܡܚܕܬܝܢܐ ܪܘܚܝܢܐ ܒܝ ܗܝܡܢܘܬܐ. ܟܡܢܐ، ܥܐܕܐ ܒܪܝܟܐ، ܫܢܬܐ ܒܪܝܟܬܐ ܠܟܠܝܟܘ، ܒܫܡܝ ܘܒܫܡ ܕܗܐ ܕܘܡܐ ܕܝ ܗܝܐ ܕܢ ܢܝܫ̈ܐ، ܕܬܥܝ ܒܝ غلبة ܠܝ نجاح ܕܝ ܚܦܠܬܐ. ܡܫܟܪܢܐ ܐܘ ܙܡܪܝܕܢ ܢܥܡܢ ܚܢܐ ܘܐܝ ܦܪܩܝܕܗ ܕܐܬܢ ܐܕܝܘܡܐ ܒܝܢܬܝܢܐ ܡܝ ܕܪܒܐ ܪܚܘܩܐ، ܠܫܢ ܕܡܦܨܚܝܠܢ ܒܘ ܝܘܡܢܐ. ܘܟܡܝܢܢ ܫܝܢܐ ܘܒܫܠܡܐ ܐܬܘܬܘ ܡܝ ܒܪܘܟܣܠ ܗܘܠ ܐܡܣܬܪܕܡ. ܡܫܟܪܢܐ ܟܠܟܘ ܕܚܕܝܪܘܬܘ، ܟܛܠܒܢܐ ܡܡܪܝܐ ܐܠܗܝܕܢ ܕܡܘܦܩܠܢ ܡܟܡܠ ܐܝ ܦܪܚܬܐ ܒܝܢܬܝܢܐ، ܠܫܢ ܡܣܬܩܒܠܝܢܐ ܫܢܬܐ ܚܕܬܐ. ܫܝܢܐ ܘܒܫܠܡܐ ܐܬܘܬܘ. ܟܘܡܫܟܪܘܢܘ ܐܢܐ ܚܘܢܘܢܝܕܝ ܕܡܩܕܡܐ ܟܕܘܫܐ ܠܚܦܠܬܐ، ܐܒܘܢܐ ܩܫܐ ܣܡܘܐܝܠ. ܐܠܐ ܬܘܪܟܐ ܪܣܬܘܪܢܬ، ܣܘܡܪ ܡܩܨܝ ܐܠܝܣ. ܬܠܟܘܡ، ܡܢܝܪ ܐܠܪܓܝ. ܝܢܣܘܢ ܦܘܪܢܝܬܘܪ، ܥܙܝܙ ܣܘܡܪ. ܦܟܪܝ ܣܘܡܪ، ܦܗܡܝ ܣܘܡܪ، ܐܟ ܐܝܢ ܟܝܪܬ، ܟܝܢ ܟܣܪܬ. ܒܫܝܢܐ ܘܒܫܠܡܐ ܠܟܠܘܟܘܢ. Dodi. Nog even een woordje in het Nederlands voor degenen die het niet hebben begrepen. Ten eerste, goedenavond allemaal. Van harte welkom. En als eerste wens ik jullie natuurlijk allemaal op deze tweede kerstdag een hele prettige kerst. De laatste kerst van deze eeuw, helaas. Het moest dus een feest worden voor ons die ons allemaal zou nablijven. En een feest is geen feest als er geen muziek is. Hiervoor hebben wij voor u speciaal uitgenodigd vanuit België de zanger Numan Hanna met zijn band. Dat wordt dus de hele avond dansen. Verder willen wij u natuurlijk vanavond niet naar huis sturen zonder dat we met z'n allen voor het laatst in deze eeuw een gokje hebben gewaagd tijdens de bingo. De lootjes zullen straks verkocht worden door een paar van onze meisjes en jongens. Dus hou ze goed in de gaten, want op is op en geen kansje in deze laatste eeuw dus. Voordat ik de zanger ga aankondigen, wil ik nog even onze sponsors van harte bedanken voor hun gulle giften. Als eerste onze grootste steun en toeverlaat, de Onze Lieve Vrouwenkerk en onze priester Abuna Gashe Samuel. Dat ze ons nog meer kracht mogen geven, zodat we meerdere culturele avonden voor ons allen kunnen organiseren. Rems Partycentrum voor zijn gastvrijheid vanavond. De juwelier 18 Karaat in de Kinkerstraat. Restaurant Alaturka van Sumer Maxielius. Kledingfournituren groothandel M.J. Jansen, mijn eigen bedrijf. Fikri Sumer. Femi Sumer, onze enige echte eigen cameraman. Karishi, het verhuurbedrijf voor alle stoelen enzovoort voor het houden van feesten en partijen. En als laatste Gracia Telecom Bedrijf. Nogmaals, allemaal van harte welkom en een hele fijne avond toegewenst. En nu, zoals beloofd, de zanger van vanavond, ܐܘ ܙܡܪܐ ܡܝܩܪܐ, ܐܘ ܙܡܪܐ ܡܝܩܪܐ, Numan Hanna. تفضل. Thank you. ܒܪܝܟܐ ܥܠ ܟܠܟܘ، ܘܫܢܬܐ ܡܠܝܬܐ ܒܦܨܝܚܘܬܐ ܟܐܒܥܢܐ ܠܟܠܟܘ. ܐܡܪܠܗ ܡܪܝܕܢ ܝܫܘܥ ܡܫܝܚܐ: ܐܝ ܕܘܟܬܐ ܕܠܝܬ ܡܝ ܬܪܝ ܐܘ ܬܠܬܐ ܒܘ ܫܡܝܕܝ، ܬܡܐ ܒܝܢܬܝܗܝ ܟܕܘܝܢܐ. ܐܚܢܐ ܐܕܝܘܡܐ، ܘܠܘ ܒܝ حفلة ܦܨܝܚܘܬܐ ܝܘ، ܐܠܐ ܐܚܢܐ ܠܐ ܐܬܝܡܐ ܒܘ ܫܡܐ ܕܡܫܝܚܐ ܥܠ ܐܝ حفلاتܝ، ܒܘ ܫܡܐ ܕܥܕܬܐ ܕܝܠܕܬ ܐܠܗܐ ܗܘܝܐ. ܠܐ ܐܬܝܡܐ ܒܫܡܐ ܕܡܫܝܚܐ ܘܡܫܝܚܐ ܒܝܢܬܝܢܐ ܝܘ. ܟܕ ܐܝ ܕܪܒܐ ܡܫܝܚܐ ܝܐܬܝ ܗܘܐ ܒܘ ܥܪܣܐ ܕܩܛܢܐ ܕܓܠܝܠܐ، ܒܘ ܡܫܬܘܬܐ ܕܩܛܢܐ ܕܓܠܝܠܐ، ܐܕܝܘܡܐ ܡܫܝܚܐ ܝܐܬܝ ܗܘܐ ܒܝܢܬܝܢܐ، ܘܐܝܢܐ ܩܕ ܟܚܙܝ ܐܝ ܦܨܝܚܘܬܝܕܢ ܟܡܦܨܚܐ ܙܝܬܪ. ܥܠ ܐܘܟܐ، ܥܐܕܐ ܒܪܝܟܐ ܠܟܠܟܘ، ܘܫܢܬܐ ܒܪܝܟܬܐ، ܘܟܛܠܒܢܐ ܡܢ ܐܠܗܐ ܕܡܙܕ ܐܝ ܦܨܝܚܘܬܟܘ ܗܫ ܙܝܕ ܘܙܝܕ. أيها الأحباء، بهذه المناسبة أقدم أحر التهاني بمناسبة ميلاد سيدنا يسوع المسيح. ففي الإنجيل المقدس يقول: حيثما يكون اثنان أو ثلاثة باسمي يجتمعون، أكون بينهم. ونحن اليوم اجتمعنا باسم السيد المسيح، لأن هذه الحفلة أسست باسم كنيسة السيدة العذراء والدة الله. إذن اجتماعنا في هذا اليوم ولو هو حفلة، ولكن حفلة باسم المسيح، المسيح بيننا. أيامكم سعيدة. سنة مباركة أتمناها لكم في بدء الألفية الثالثة، وكل عام وأنتم بخير. ܓܬܘܝܐ، ܐܘ ܝܘܡܐ ܒܣܝܡܐ، ܐܘ ܥܐܕܐ ܕܡܦܬ ܠܢ ܥܡ ܚܕܕ̈ܐ، ܘܐܕܠܠܝܐ ܟܠܢ ܗܪܟܐ ܒܚܓܢܐ ܕܣܡܗ ܐܝ ܗܝܐ ܕܝ ܥܕܬܐ ܕܝ ܢܕܬܐ ܐܠܗܐ ܡܪܝܡ ܒܐܡܣܬܪܕܡ. ܘܐܕܐ ܟܠܝ ܗܪܟܐ ܝܬܘܬܐ ܥܡ ܓܘܕܐ ܕܟܬܝܐ ܡܐ ܒܠܓܝܟܐ ܘܕܟܬܝܐ ܐܘ ܙܡܪܐ ܘܗܝܐ ܓܡܘܕܥ ܪܘܚܗ. تفضل. ܬܘܕܝ. ܒܩܕܡܝܬܐ ܟܡܝܠܢܟܘ ܫܠܡܐ ܥܠܝܟܘ ܘܥܐܕܐ ܒܪܝܟܐ. ܫܡܝ ܢܥܡܢ ܚܢܐ. ܟܐܬܢܐ ܡܝ ܩܪܝܬܐ ܕܩܒܪܐ ܚܘܘܪܐ ܡܐ ܣܘܪܝܐ. ܙܡܪܐ ܡܐ ܒܠܓܝܟܐ، ܗܘܝ ܠܢ 7، 8 ܫܢ̈ܐ ܟܙܡܪܝܢܐ ܒܠܓܝܟܐ ܥܡ ܐܝܓܘܕܐ ܕܢ، ܐܝܓܘܕܐ ܕܐܘܪܫܝܢܐ. ܕܐܘܪܫܝܢܐ. ܒܡܠܐ. ܫܘܪܝܬܐ، ܟܡܐ ܡܦܩܠܘܟ؟ ܬܠܘܬܐ. ܐܝܢܐ ܙܡܪܬܘ ܟܪܚܡܬ ܐܟܬܪ ܡܕܐ ܙܡܪܬ ܠܗ ܡܙܡܪܝܘܬܝܕܘܟ؟ طبعا ܟܠܗ ܫܦܝܪ̈ܐ ܢܐ، ܟܕܥܢܘ ܫܡܝܥܢ̈ܐ، ܐܠܘ ܡܢ ܚܕܘ ܝܥܢܝ ܐܘܟܐ ܒܣܡܬܘ ܝܘ طبعا. ܗܝ ܡܢ ܚܘܕ ܡܠܟ ܝܥܢܝ، ܐܙܡܪ̈ܝܬܐ ܕܙܡܝܪܝ ܠܝ ܟܠܗ ܟܪܚܡܢܢ. ܒܣ طبعا ܟܢܦܘܫܢ ܫܡܘ ܕܪܓܬܐ ܠܗ ܠܥܝܬܪ، ܝܥܢܝ ܟܝܬܘ غلبة ܗܢܘ. ܐܝܢܐ ܢܐ؟ ܟܝܬܘ، ܒܣ ܒܘ كاسيت ܩܡܘܝܘ ܟܬܠܝ ܙܡܪܬܘ ܠܘܫ ܠܗ ܓܘܢܘ ܕܫܡܝܘ. ܗܝ ܒܣܡܬܘ غلبة ܟܕܥܢ ܠܗ. ܡܝ ܓܢܬܝܕܢ ܩܛܦ ܠܝ ܘܪܕܘ، ܙܡܪܬܘ ܣܠܘ. ܟܝܬܘ غلبة، ܝܥܢܝ، الحمد لله. ܐܠܗܐ ܡܙܝܕ طبعا. طبعا ܟܬܠܘܟ ܣܬܐ ܐܠܐ ܙܡܘܪܘ ܐܘ ܙܡܪܬܘ ܐܘ ܕܚܙܐ ܠܘܟ ܪܘܚܘܟ ܐܝܒܗ، ܐܝܒܗ ܣܬܐ ܟܝ ܒܙܡܘܢܘ، ܕܟܡܥܓܒܬ ܐܘ ܩܘܠܝܕܐ ܐܘ ܩܘܠܝܕܐ ܐܘ ܐܙܡܪܝܘܬܐ ܕܟܪܚܡܬ ܙܡܪܬܐ. ܐܝܢܐ ܙܡܘܪܐ ܐܘ ܙܡܪܬܘ؟ ܗܝ ܡܢ ܟܝܬܘ ܙܡܘܪ̈ܐ ܛܒ̈ܐ غلبة، ܟܬܠܢ ܙܡܘܪ̈ܐ ܒܘ ܠܫܘܢܘ ܡܥܪܒܘܝܘ، ܟܬܠܢ حبيب موسى، ܥܒܕܠܐܚܕ ܠܚܕܘ، فؤاد سبير، ܟܬܠܢ ܒܘ ܡܕܢܚܘܝܐ ܣܬܐ غلبة، ܝܘܢܐ ܓܣܝ، ܟܬܠܢ سرگون جبريل، ܟܝܬܘ ܟܬܠܝ ܗܘܐ ܚܒܪܝ ܘܐܚܘܢܝ ܗܘܐ، شموئيل ܢܗܪܘܝܘ، ܒܪܝ ܡܝ ܟܡܐ ܝܪ̈ܚܐ، ܐܠܗܐ ܪܚܡ ܠܗ ܘܡܘܕܐ ܠܗ. ܐܠܗܐ ܡܚܣܐ. ܬܘܕܝ. ܝܥܢܝ ܚܒܪ̈ܘܢܐ ܢܐ غلبة ܪܚܡܝܢܐ ܐܚܕܘܬܐ ܣܬܐ، ܐܠܗܐ ܡܚܣܐ ܠܗ ܟܡܝܢܐ ܠܗ. ܘغلبة ܙܡܘܪ̈ܐ ܟܬܠܢ ܛܒ̈ܐ. ܟܪܚܡܢܘ ܟܠܗ. ܡܢ ܝܘ ܐܘ ܢܝܫܝܕܘܟ ܒܚܝܐ؟ ܗܝ ܡܢ، ܫܘܐܠܘ ܨܥܒܘ ܝܘ ܒܠܟܝ. ܐܘ ܢܝܫܘ ܝܥܢܝ ܟܛܠܒܢܘ ܡܢ ܐܠܗܘ، ܐܘܣܬܐ ܚܕܘ ܥܡܢܘ ܟܠܗ ܝܥܢܝ ܕܡܩܕܡܢܘ ܡܕܐ ܠܘ ܥܡܝܕܢ ܐܘ ܣܘܪܝܘܝܘ. ܘܕܦܝܫܝܢܐ ܝܥܢܝ ܕܡܩܕܡܝܢܐ ܡܕܘܢ̈ܐ ܢܕܝܦ̈ܐ، ܙܡܪܝܘܬܐ ܢܕܝܦ̈ܐ ܠܘ ܥܡܢܘ، ܘܡܫܕܪܝܢܐ ܐܓܪܬܝܕܢ ܠܘ ܥܡܘ ܟܠܗ. ܬܘܕܝ، ܟܫܝܪܘܬܘ. ܟܝܒܘܟ ܡܘܕܥܬ ܠܝ ܐܝ ܓܘܕܘ ܕܟܬܝܘ ܥܡܘܟ؟ ܐܝ ܓܘܕܘ ܡܝܢܐ ܩܕ ܠܐ ܬܝܒܢܐ ܠܚܕ̈ܕܐ، ܡܐ ܚܬܠܢ ܐܫܡܐ ܓܘܕܘܕ ܐܘܪܫܝܢܐ. ܐܪܒܥܐ ܫܚܨܬܢܐ. ܟܝܬܘ. توماس درويش. عادل عيسى. نعمان حنا طحان. ميلاد درويش. شينا بيخو. ܗܘܝܠܢ ܡܕܐ 7 ܐܫܢ̈ܐ ܟܘ ܙܡܪܝܢܐ ܥܡ ܚܕ̈ܕܐ. توماس ܕܐܢܐ ܕܐܝܘ ܩܘ ܓܠܒܐ معروف طبعا. عادل ܐܡܛܝܠܢ ܚܬܐ ܐܝܢ 3 ܐܫܢ̈ܐ ܟܘ ܡܢܘ ܟܘ ܕܐ ܩܡܝܢܐ. ميلاد ܐܕܘ ܟܘ ܣܝܡ مدرسة ܕܐܢܐ. ܝܥܢܝ 3 ܐܫܢ̈ܐ ܟܠܗ ܒܡܕܪܣܐ ܟܘ ܕܪܣ solfège، ܟܘ ܕܪܣ harmonie ܘܗܘܟܐ مسائل. ܠܘܟ ܡܘܚܐ ܓܘ ܬܪܟܐ ܕܐܡܣܬܪܕܡ؟ طبعا ܐܬܐ ܡܝ ܒܠܓܝܟܐ ܗܘܠܪܟܐ، ܟܡܘܢܘ ܒܠܟܝ ܚܬܘ ܝܘܣܬܐ ܥܠܘܟ ܥܠ ܐܡܣܬܪܕܡ، ܐܘ ܐܬܐ ܡܝ ܩܡܣܬܐ ܠܪܟܐ؟ ܠܘ، ܗܝܡܢ ܐܬܝܢܐ ܠܐܡܣܬܪܕܡ، ܐܬܝܢܐ ܒܫ، ܬܠܬ ܐܪܒܥ ܟܘܪ̈ܐ ܐܬܝܢܐ ܠܪܟܐ. ܒܣ ܐܘ ܚܐ ܓܢܘ، ܝܥܢܝ، ܟܡܝܢܐ ܓܠܒܐ ܬܘܕܝ ܠܗܝ ܕܢܝܫܐ ܕܐܡܣܬܪܕܡ. ܩܝܡܘ ܒܘ ܚܐ ܓܢܘ ܘܕܦܨܚ ܠܗ ܐܢܘ ܫܢܝ ܟܠܗ ܐܕܠܠܝܘ. ܘܐܚܢܢ ܣܬܢܐ ܦܨܝܚܝܢܐ ܓܠܒܐ. ܟܡܝܢܐ ܬܘܕܝ ܓܠܒܐ ܘܟܘܒܥܝܢܐ ܡܠܘܗ ܕܣܝܡܝ بين كل فترة وفترة، ܝܥܢܝ، ܚܓܐ ܝܘܚܐ. إن شاء الله. ܬܘ ܫܡܐ ܕحركة ܒܘ ܥܡܘ. ميلاد، ܗܬ ܡܚܙܐ ܠܘܟ ܡܘܚܐ ܓܢܘ؟ ܘܠܐ، ܚܙܝܢܘ ܥܡܘ ܗܪܟܐ ܓܠܒܐ ܦܨܝܚܘ ܝܘ. ܘܟܘ ܪܚܡܝ ܐܘ موسيقى ܘܠܘܫܢ ܐܝܕܢ. ܝܥܢܝ ܓܠܒܐ ܦܨܝܚܘܢܘ، ܦܨܚ ܠܝ ܓܠܒܐ ܐܘܟܐ ܚܙܝܢܘ ܡܕܐ ܠܛܥܝ ܐܡ موسيقى ܕܝܕܢ ܘܟܘܬܢ ܟܘ ܫܡܥܝ ܠܘ موسيقى ܕܝܕܢ، ܡܡܛܢ ܙܡܘܪ̈ܐ ܘܟܣܝܡܝ ܐܘܟܐ ܥܡ ܚܕܘܕܐ ܚܓܐ ܘܓܠܒܐ ܦܨܝܚܘ ܝܘ. ܬܘܕܝ ܠܘܟ. نعمان، ܟܛܠܒܘܢܘ ܡܢܘܟ ܙܡܪܬ ܠܝ ܙܡܪܬܘ ܐܠܝ ܘܠܘ ܥܡܘ ܕܐܡܣܬܪܕܡ ܟܠܗ، ܗܪܟܐ live، ܕܠܘ ܕܝܘܩܘ. ܟܘܐ؟ أهلا وسهلا. ܐܠܘ ܐܝ ܙܡܪܬܘ ܬܪܝܠܐ ܥܠܘܟ، ܓܡܠܝܬܘ؟ ܟܝܒܟ ܕܡܬ ܠܝ ܗܝܢܐ ܙܡܪܬܘ ܣܬܢܐ ܕܒܥܬܘ، ܟܒܥܬ ܙܡܪܬܘ ܕܐ كاسيت ܐܝܕܝ ܘܕܝܕܝ ܘܟܒܥܬ ܙܡܪܬܘ ܕܙܡܘܪ̈ܐ غير؟ ܠܘ، طبعا ܕܝܕܘܟ ܘܕܘ كاسيت ܐܝܕܘܟ. ܟܕܥܬ ܡܢ ܣܡܠܢ ܡܘ ܫܘܪܝܬܐ ܐܝܕܘܟ ܘܚܬܐ. ܟܘܐ؟ ܟܝܬܘ ܙܡܪܬܘ slow، ܥܬܝܩܬܘ ܗܘܐ. ܙܡܪܬܘ ܓܘܪܓ ܟܐܟܢ ܣܝܡܘܠܗ. ܐܕܘ ܗܘܝ ܩܫܘ ܒܣܘܝܕ. ܘܐܡܐ ܠܣܬܢܐ ܗܝܡܢ ܛܥܝܢܘ ܟܘܡܢܘ ܓܘܪܓ ܫܡܥܘܢ ܟܘܡܢܘ ܣܝܡܘܠܗ. ܐܡܐ ܠܐ ܟܡܝ ܟܪܘܚܡܠܟ ܠܒܝ، slow ܝܘ. ܟܪܘܚܡܠܟ ܠܒܝ ܡܓܕ ܐܕܥܬ، ܡܠܟܘܬܘ ܕܥܘܢܝ ܡܪܠܝ ܡܟܒܥܬ. ܟܪܘܚܡܠܟ ܠܒܝ ܡܓܕ ܓܕܕܬ ܡܠܟܘܬܐ ܕܗܘܢܝ ܡܪܠܝ ܡܟܒܥܬ، ܘܣܗܪܘ ܛܘܥ ܒܗܬܐ ܓܕܦܝܫܬ، ܗܒܘ ܒܝܬ ܚܩܠܘ ܫܘܦܪܘ ܓܕܘܕܬ، ܗܒܘ ܒܝܬ ܚܩܠܘ ܫܘܦܪܘ ܓܕܘܕܬ. ܬܘܕܝ. ܫܡܘ ܚܙܕܝܕܝ ܚܪܘܫܘ ܡܘܚܓܘ. ܠܐ، ܓܠܒܐ ܫܦܝܪܐ ܝܘ، ܬܘܕܝ ܐܠܘܟ ܓܠܒܐ. ܢܥܡܢ ܐܟܪ ܫܘܐܠܘ، ܡܢ ܟܘ ܚܘܙܬ ܡܡܕܒܪ̈ܢܐ ܕܒܝܬ ܢܗܪܝܢ TV ܕܡܘܦܩܐ ܘܬܠܒܙܝܘܢ ܗܪܟܐ ܒܐܡܣܬܪܕܡ ܟܠ ܝܘܡܐ ܕܫܒܬܐ ܡܕܐ ܣܥܬ ܟܘ ܢܦܩܝܢܐ ܥܠ ܬܠܒܙܝܘܢ، ܡܢ ܟܘ ܚܘܙܬ ܡܘ ܡܕܢܘ؟ ܗܝ ܡܢ ܓܠܒܐ ܡܕܐ ܐܘܟܐ ܫܦܝܪܘ، ܝܥܢܝ، ܢܩܕܘܢ ܐܡܪܐ ܠܝ ܟܝ ܬܠܒܙܝܘܢ ܘܒܐܡܣܬܪܕܡ، مع إنه ܠܝܬܘ ܓܠܒܐ ܒܠܟܝ عائلة ܐܝܩܪܝܘܬܐ ܒܐܡܣܬܪܕܡ ܣܘܪܝܘܝܐ ܣܬܢܐ، ܒܣ ܩܝܡܝ ܒܘ ܢܫܛܢܘ، ܝܥܢܝ ܓܠܒܐ ܡܕܐ ܫܦܝܪܘ ܘܡܕܐ مشجع ܠܗ ܡܕܐ ܛܘ ܬܪ ܒܠܟܝ. ܝܥܢܝ ܓܠܒܐ ܡܕܐ ܛܘ، ܝܥܢܝ. ܟܘ ܛܠܒܢܘ ܡܠܘܗܘ ܕܬܘܝ 600 ܣܥܬ طبعا، ܘܬܘܝ 600 ܝܘܡܐ. ܬܘܝ ܟܠ ܝܘܡܐ 600 ܣܥܬ ܣܬܢܐ. ܐܢ ܫܐ ܐܠܗ ܓܕܘܐ ܘܡܕܢܘ، ܕܩܘܝܢܐ ܟܠܝܢܐ ܣܬܐ ܓܕܘܐ ܥܡܝܢܐ. ܫܘܐܠܘ ܐܚܪܢܘ، ܡܫܟܠ ܡܦܬܚܘ ܥܐܕܘ ܒܒܠܓܝܟܐ؟ ܗܝ ܡܢ ܐܘ ܥܐܕܘ ܓܠܒܐ ܫܦܥ ܓܠܒܐ ܒܣܝܡܘ. طبعا ܟܘ ܝܕܥܝܢܐ ܗܝܢ 2000 ܫܢ̈ܐ ܫܦܥ. ܘܟܘ ܛܠܒܝܢܐ ܡܠܘܗܘ ܒܬܪ ܡܐ 2000، ܝܥܢܝ ܥܠ ܐܘ ܥܡܘ ܟܠܗ ܣܬܢܐ، ܘܥܠ ܐܘ ܥܡܘ ܣܘܪܝܘܝܐ أيضا، ܕܡܝܘܦܩ ܒܗ ܥܐܕܐ، وإن شاء الله، ܝܥܢܝ، ܬܘܝ ܚܘܒܘ ܒܝܢ ܕܘ ܥܡܘ ܘܕܡܠܬܒܠܢ 600 ܠܚܕܘܕܐ. ܟܪܚܡܬ ܕܡܬ ܡܕܐ ܠܡܕܒܪ̈ܢܐ ܕܒܝܬ ܢܗܪܝܢ TV ܘܠܘ ܥܡܝܕܐ؟ ܟܘ ܒܥܢ ܕܐܡܪܢ ܬܘܕܝ ܐܠܗ، ܕܐܕܝܘܡ ܬܪܠܗ ܢܦܩܝܢܐ ܒܘ ܬܠܒܙܝܘܢ ܘܕܡܫܡܥܝܢܐ ܩܘܠܝܢܐ ܠعدد ܪܒܘ ܪܒܘ ܕܣܘܪܝܘܝܐ، وإن شاء الله ܒܐܡܣܬܪܕܡ ܬܢܐ، ܘܒܣ إن شاء الله ܕܙܐ ܠܐܘܪܘܦܐ ܟܠܗ. ܐܢ ܫܐ ܐܠܗ. ܬܘܕܝ ܓܠܒܐ ܐܠܝܟܘ، ܘطبعا ܟܡܘܢܘ ܟܠܙܡ ܕܡܝܢܐ ܚܘܒܘ، ܡܕܝܢܐ ܟܠ ܚܘ ܟܘ ܣܝܕܐ. ܬܘܕܝ. ܚܘܒܘ ܠܟܠܝܟܘ. ܥܐܕܘ ܒܪܝܟܘ ܥܠ ܟܠܝܟܘ، ܬܘܕܝ ܣܓܝ، en graag tot ziens. مرحبا. أهلا وسهلا. كل عام وانت بخير. بخير. ممكن تقدر تقدم حالك للمفرجين؟ الحقيقة أنا اسمي سلوان. أنا جيت زاير، هاي أول مرة أحضر الحفلات. الحقيقة رأيي بالحفلة جدا، أشوفها حفلة جميلة ومتناسقة، والفرقة حلوة، والناس حلوين، والواحد يقدر يقضي بالعيد وقت حلو جميل. يعني انبسطتن كتير لهلا؟ الحمد لله والشكر، كل الشكر. شلون فات العيد معاكم؟ والله هاي تعرفين يعني زيارة عوائل ونعايد، احنا فرصتنا قصيرة فقط بالعيد نقدر نشوف، نلتقي مع الناس الباقين، فهي فرصة حلوة واحد يلتقي مع الناس من أصدقاء وأقارب صار له فترة ما بلتقي معاهم. فإن شاء الله كل مرة نشوفكم بحين حفلتنا هنا. الله يخليك، شكرا جزيلا. أوكي، شكرا لكم كمان. Merhabalar. ܥܐܕܘ ܒܪܝܟܘ ܐܠܘܟ. Fijne kerstfeest. Ja, fijne kerst weer mooi. Het gaat heel leuk. Aardige kerstfeest. Hoe vind je de feest hier? Ja, ik vind het wel leuk. Mooie muziek. We plezeren ons zelf wel. Mogen wij uw naam weten? Ik heet Hanna Akkel. Welkom hier en nog een prettige dag. Ja, dankjewel, hetzelfde. الخير. مساء النور. كل عام وانتي بخير. كل عام وانتي بخير. ممكن تقدري تقدمي حالكي؟ أنا رنا بهنام من العراق. أهلا وسهلا فيكي. شلون شفتي العيد هون في هولندا؟ والله حلو كثير، حلو، كان كثير حلو. والحفلة هون؟ حلوة كثير. يعني مبسوطة كثير؟ مبسوطين. طيب، شكرا وكل عام وانت بخير. نعم؟ شكرا كثير وكل عام وانت بخير. أهلا وسهلا. ܐܢܘ ܫܡܢ ܕܙܪܘܥܝ ܘܪܕܢܘܝܘ. ܥܐܕܐ ܒܪܝܟܐ ܥܠ ܟܠܝܟܘ. ܬܘܕܝ ܘܥܠܘܟ. مرحبا، كل عام وانت بخير. الله يخليكي وكل عام وانت بخير، وعلى يعيد علينا سنة ال2000 وبداية سنة ال3000 علينا إن شاء الله. إن شاء الله. بالأفراح وبالمسرة، وخاصة للمسيحيين جميعا. شكرا وكلكن كمان. ممكن تقدر تقدم حالك للأهل؟ أنا اسم عصام صبيح حبيب عابد، من القطر العراقي. أهلا وسهلا. أهلا وسهلا فيكي. وإحنا طبعا هون لاجئين، جايين على هولندا يعني. وأمورنا يعني ممتازة وحسينة، وقايمين بالواجب الهولنديين معانا يعني وكل شيء. إن شاء الله. وإن شاء الله يعني نتمنى بس الخير للجميع يعني. ܫܠܡܐ ܥܠܘܟ ܚܠܘ. أهلا وسهلا. ܟܝܒܘܟ ܡܩܕܡܬ ܪܘܚܘܟ؟ ܐܫܡܘܟ؟ ܐܢܐ ܟܪܝܡ، ܒܒܐ ܕܝ ܓܘܠܝܐ. ܫܝܢܘܝܐ ܒܘܟ. ܚܠܘ، ܡܘ ܟܚܘܙܬ ܡܘܚܐ ܓܢܘ ܗܪܟܐ؟ ܫܦܝܪܐ ܝܘ. ܟܠ ܫܢܬܐ ܣܝܡܢܐ ܢܩܠܐ ܐܘܟܐ ܬܪܬܝ ܟܘܪ̈ܐ ܒܣܝܡܐ ܝܘ. ܠܓܢܝ جماعة ܡܨܘܚܝ ܥܡ ܚܕ̈ܕܐ. ܘܠܣܐ ܠܓܢܝ ܦܨܚܘܬܬܐ ܐܬܝܢܐ، يعني ܠܬܘ عمري مثلا ܚܕܘܬܝܐ ܐܬܝܢܐ ܘܠܣܐ ܠܓܢܐ ܐܘܟܐ. ܬܘܕܝ ܐܠܘܟ ܓܠܒܐ ܘܥܐܕܐ ܒܪܝܟܐ ܥܠܘܟ. ܥܠܘܟ ܥܐܕܐ ܒܪܝܟܐ ܥܠܘܟ ܘܥܠ جماعة ܟܠܗ. ܫܠܡܐ ܥܠܘܟ. أهلا وسهلا. ܥܐܕܐ ܒܪܝܟܐ ܥܠܘܟ. ܥܠܘܟ ܥܠ ܟܠ ܣܘܪ̈ܝܐ ܡܫܝܚܝ̈ܐ. ܟܝܒܘܟ ܡܩܕܡܬ ܪܘܚܘܟ ܠܡܦܪܓܘܢ̈ܐ؟ ܐܫܡܝ ܝܘܣܦ ܒܚܢܢܘ. عمر ܒܝܬܐ ܕܢܘ ܫܬ ܣܡܝ حفلاتي، ܓܠܒܐ ܦܨܝܚܝܢܐ. ܡܕܐ ܐܘܟܐ ܕܣܪ ܝܘ ܥܕܬܢ ܒܝܢ ܚܕ̈ܕܐ، ܓܠܒܐ ܡܕܐ ܫܦܝܪܐ ܝܘ. يعني ܡܥܓܘܒܐ ܠܟܘ ܓܠܒܐ؟ ܓܠܒܐ ܫܦܝܪܬܐ ܝܘ. ܟܠܙܡ ܐܘܟܐ ܡܕܢܐ ܥܒܕܢ ܕܣܪ ܝܘ ܟܠܢ ܒܝܢ ܚܕ̈ܕܐ، ܐܢܝ ܓܠܒܐ ܡܕܐ ܟܝܣܐ ܝܘ. ܐܢ ܫܐ ܐܠܗ ܡܩܕܘܬܐ ܡܢܝܗܝ ܟܕ ܣܝܡܝ حاجز ܘܡܠܬܡܝ ܠܢ ܗܘܟܐ ܠܚܕ̈ܕܐ. ܡܩܕܡܝ ܠܢ ܓܠܒܐ ܬܘܕܝܬܐ. ܬܘܕܝ ܐܠܘܟ ܣܬܐ. ܓܠܒܐ ܬܘܕܝ ܐܠܟܘ. ܚܘܝܢܬܘ. İyi akşamlar. ܦܪܬܚ ܟܪܣܬ ܕܐܟܢܘ. Dank je wel. Hoe vindt u hier de dagen? Wat vindt u van de kerst hier? Ja, güzel, güzel, çok güzel. En wat vindt u van het feest? İlk başta aslında ismi sorması lazım yani ben. He. Tamam, peki ya, nasıl? Bayramlar nasıl geçiyor? He, bayramı çok güzel. Hep bir aradayız. Diyarbakırlı, Midyatlı, Mardinli. Çok güzel geçiyor. Çok güzel geçiyor. He, inşallah bir dahaki sene daha güzel, daha büyük bir yer tutarız. Daha güzel bir yer. Dank je wel en prettige avond. Ja, prettige avond. ܫܠܡܐ. ܫܝܢܐ. ܥܐܕܐ ܒܪܝܟܐ ܥܠܘܟ. ܥܠܘܟ ܘܥܠ ܒܝܬܘܟ ܘܥܠ ܥܡ ܣܝܕܝ ܪܚܡܐ. ܥܠ جميع ܕܣܘܪ̈ܝܐ. ܬܘܕܝ. ܡܫܟܠ ܡܦܬ ܠܟܘ ܥܐܕܐ ܗܪܟܐ؟ ܗܪܟܐ ܒܗܘܠܢܕܐ. ܗܪܟܐ ܓܠܒܐ ܦܨܝܚܝܢܐ ܒܗܘܠܢܕܐ، ܒܘ ܥܐܕܢܘ، ܦܨܝܚܝܢܐ ܓܠܒܐ ܓܠܒܐ. ܘܬܘܕܝ ܠܐܢܝ ܕܡܩܡܐ ܐܝ حفلات. ܘܬܘܕܝ ܐܠܘܟ ܣܬܐ. ܠܐ ܡܕܝܢ. ܥܐܕܐ ܒܪܝܟܐ. ܥܠܘܟ ܘܥܠ ܒܝܬܘܟ. Tot zover deze kerstuitzending van dit jaar. Bedankt voor het kijken en graag tot volgend jaar. ܗܘܠܪܟܐ ܐܝ ܬܚܪܙܬܐ ܕܕܠܠܝܘ. ܬܘܕܝ ܓܠܒܐ ܦܪܓܘܢ̈ܐ ܪܚܝܡ̈ܐ ܕܝ ܦܪܓܬܟܘ ܕܟܠ ܫܒܬܐ. ܘܕܐܠܗܐ ܕܨܘܒܐ ܟܚܘܙܝܢܐ ܚܕ̈ܕܐ ܒܝ ܫܢܬܐ ܕ2022. ܪܫܐ ܕܫܢܬܐ ܒܪܝܟܬܐ. ܐܢ hele prettige jaarwisseling ܘܗܘܘ ܡܪܐ ܪܘܚܟܘ. ܦܘܫܘܢ ܒܫܠܡܐ. ܐܝܕܐ ܒܐܝܕܐ ܟܐ ܡܚܬܝܢܐ، ܕܪܒܐ ܚܬܐ ܦܬܚܝܢܐ. ܥܠܡܢ ܗܘܟܐ ܟܐ ܙܝܥܝܢܐ، ܚܡܘ ܚܪܢܐ ܪܚܩܝܢܐ. ܕܠܐ ܡܚܕܕܐ ܚܒܪ̈ܢܐ، ܡܥܫܪܐ ܟܐ ܦܫܪܝܢܐ. ܟܠܢ ܚܕܕܐ.